ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས། དྭགས་པོ་ཐར་རྒྱན་ནི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ལྟར། ད་དག་ས་ང་དང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་ང་མཛད་མཁན་ནི་ནང་ང་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་རང་བཞིན་ཅན་གྱུར་ཏེ་ཡོད་གསུང་ང་མཛད་དེ། ད་དེ་བས་ན་སྐབས་ན་དེ་ནི་ང་དང་ལུང་གི་སྒྲུབ་ཚུལ་དང་རིགས་པའི་སྒྲུབ་ཚུལ་ནང་ང་གཉིས་སུ་ཐེ་ན་ནི་རིགས་པའི་སྒྲུབ་ཚུལ་ལ་སྐབས་དེ་བོ་ལ་ཡང་ནང་ང་གསུམ་ཡོད་མཁན་ནི་ནང་ནས་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་གསུང་ང་མཛད་མཁན་ནི་ནང་ནས་ང་དང་མདང་རིགས་ཡོད་མཁན་ནི་སྡོམ་པོ་ཀའོ། དེ་ནི་རིགས་ནང་ང་ལྔ་ཡོད་ཀྱག་གསུང་ང་མཛད་དེ། རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་བསྡུས་གསུངས་སོ། ད་དེ་ཙོགས་སུ་དེ་ནི་ང་དང་རིགས་ནང་ང་ལྔ་ཡོད་མཁན་ཀྱག། ད་དེ་ནང་ནས་དེ་ནི་ང་དང་རིགས་ལྔ་པའོ་ཐེག་པ་ཆེན་པོའི་རིགས་ཞུ་མཁན་ནི་ནང་ནས་མདང་ཐེག་ཆེན་ནི་རིགས་ཀྱི་སྡོམ་མི་ནང་ང་དབྱེ་བ་ངོ་བོ་རྣམ་གྲངས་དང་གཞན་ལས་ཁྱད་པར་རྒྱུ་མཚན་དང་རྣམ་པ་རྟགས་དང་དོན་དྲུག་གིས་ཐེག་པ་ཆེན་པོའི་རིགས་བསྡུས་སོ་གསུངས་ཏེ། དེ་ནི་ག་ཟུག་ཐེག་པ་ཆེན་པོའི་རིགས་ཀྱི་དབྱེ་བ། ཐེག་པ་ཆེན་པོའི་རིགས་ཀྱི་ངོ་བོ། ཐེག་པ་ཆེན་པོའི་རིགས་ཀྱི་རྣམ་གྲངས། ཐེག་པ་ཆེན་པོའི་རིགས་པོ་རིགས་ཀྱི་གཞན་ནས་སང་ཁྱད་པར་དུ་འཕགས་པ་ཡིན་པའི་རྒྱུ་མཚན། འོ་དེ་ཚགས་པ་ཞུས་ཏེ་ནོག། ད་དེ་རིང་ང་དང་ཡི་ཁ་ནས་ཐེག་པ་ཆེན་པོའི་རིགས་ཀྱི་རྣམ་པ་ནང་རྟགས། འོ་དེ་སྐོར་ལ་ཞུ་ཅེས་ཟེར་ནོག། ད་དེ་བོ་མ་ཞུས་སང་སྔན་ལ། ད་ང་དང་ཐེག་པ་ཆེན་པོའི་རིགས་པོ། དེ་ནས་རིགས་གཞན་ཚང་མའི་སང་ཁྱད་པར་དུ་འཕགས་པ་ཡིན་ཟེར་ཏེ་གསུང་བ་ན་མཉམ་པོ། ང་དང་ཡུལ་སྐོར་ལ་གོ་བ་རྒྱལ་ལ་བཅོས་ཏེ། ཡང་ཐུགས་བསམ་རྒྱལ་ལ་སལ་མ་ཐུབ་ན། ཡང་ང་དང་ག་ཟུག་ཉན་ཐོས་ཀྱི་རིགས་དང་རང་རྒྱལ་ལི་རིགས་ཟེར་མཁན་པོ། དེ་ནས་ཡང་དེ་བོ་མ་བཙོག་པོ་ཡིན་ནོག་ཟེར་ཏེ་མཐོང་ཆུང་བཏང་ཅེས་སི་སྤེ་ར་མ་ནས་མེན་ནོག་ཧ་ལ། འོ་དེ་བོ་ང་དང་མཁྱེན་དགོས་ཤེས་ཅན་མ་ཁག་ཆེན་མོ་འདུག། ཅི་ཡ་ཞུ་ན། དེ་ནི་ང་དང་ལ་དྭགས་སོགས་སི་སྤྱི་ཚོགས་སུ་ནི་ནང་ཨི་ཙོགས་སི་དེ་ནི་ང་དང་ཐེག་པ་དམན་པ་ཡིན་མཁན་ཀུན་ལ། དེ་ནི་ཐེག་པ་དམན་པའི་ཆོས་སི་ཉམས་ལེན་སྒྲུབ་པ་མཛད་མཁན་ཀུན་ལ་ཡང་། འོ་ད་དེ་ནི་ང་ཞ་ཐེག་ཆེན་པ་ཡིན་ཟེར་ཏེ་སེམས་མི་ནང་ནས་ང་རྒྱལ་སྐྱེས་ཏེ་སྤོབས་པ་སྐྱེས་ཏེ། ང་ཞ་ཅིག་གི་གཞུང་སྦྱང་མཁན་ནི་ནང་དེ་ནི་དབུ་མ་ནང་ཤེར་ཕྱིན་སྦྱང་མཁན་ནི་མི་ཡིན། ང་ཞ་ཉམས་ལེན་བཅོ་མཁན་ནང་དེ་ནི་ཅིག་དབུ་མ་ནང་རྫོགས་པ་ཆེན་པོ་ཉམས་ལེན་བཅོ་མཁན་ཡིན། དེ་ན་ནང་གསང་སྔགས་སི་ཉམས་ལེན་བཅོ་མཁན་ཡིན། ང་ཞ་ཐེག་པ་ཆེན་པོ་བ་ཡིན། ཚང་མ་ཐེག་དམན་པ་ཡིན་ནོག་ཟེར་ཏེ་དེ་ནི་འོ་ད་དེ་ཟུག་ད་ང་དང་མཐོང་ཆུང་བཅོ་ཅེས་མ་ནི་མེད་ཀྱག། ཅི་ཡ་ཞུ་ན་དེ་ནི་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་དག་ས་ང་དང་གསུང་འབུམ་གུན་ནི་ནང་ང་འོ་ད་ཐེག་པ་ཅན་ཡིན་མ་ཟེར་ཅིག། ཅི་ཡ་ཞུ་ན་བར་བར་ག་ལ་ང་དང་འོ་ཙོགས་ཐེག་ཆེན་ནི་ཆོས་པོ་མ་ང་ཅན་ནི་ནོག་ཧེ་ཟེར་ཏེ་གསུང་བའི་གནས་སྐབས་སུ་ན་ཡང་ཐེག་དམན་པའི་ཆོས་པོ་ལ་དེ་ནི་མ་ནི་མཐོང་ཆུང་བཏང་སྟེ་དེ་བོ་ལ་པ་མ་ནི་ང་དང་ཐེག་དམན་ནི་ཆོས་པོ་མ་དེ་ཙམ་དེ་ནི་ག་ཟུག་ང་དང་ལམ་རྒྱལ་ལ་མ་ཡིན་མཁན་ནི་སྐོར་ལ་མ་ནི་མ་བཤད། ཁྱེད་རང་བདེན་པའི་མ་ནི་ལས་མ་ང་དང་མི་འོས་པའི་ལས་ཚབས་ཆེན་མོ་བསགས་སོ། དེ་ནི་མ་ང་དང་པད་ངན་སོང་དང་འཁོར་བ་ལྟུང་ཅེས་སི་དེ་ན་ན་ངན་སོང་བ་ལྟུང་ཅེས་སི་ལས་བསགས་ཅེས་སི་མ་འཇིགས་སྣང་ཡོད་ཟེར་ཏེ་གསུང་བ་མཛད་དེ་འདུག་བ། འོ་དེ་སྐྱོད་པ་སང་ད་ང་དང་ཉན་རང་ངི་ལམ་པོ་དང་ཐེག་པ་ཆེན་པོའི་ལམ་པོ་དེ་བས་སང་ཁྱད་པར་དུ་འཕགས་པ་ཅིག་ཉན་རང་ངི་ལམ་མི་སང་དེ་ནི་ང་དང་ཁྱད་པར་དུ་འཕགས་པ་ཡིན་པའི་རྒྱུ་མཚན་གཙོ་བོ་ཁྱད་དེ་ན་འོ་ད་ལམ་མི་རིམ་པ་ཞིག་གི་ཐོག་ནས་གསུང་བ་མཛད་དེ་ཀྱང་ཅི་ཡ་ཞུ་ན་ཉན་རང་འགོག་པའི་ཏིང་ངེ་འཛིན་ལ་སྙོམས་པར་ཞུགས་པ་ དེ་ནི་སྙོམས་འཇུག་པོ་དེ་ནི་ག་ཟུག་ང་དང་དེ་ཏིང་ངེ་འཛིན་ནི་བདེ་བའོ་དེ་ནི་བདེ་བ་མཐར་ཐུག་པ་མན་ནོ་ཟེར་ཏེ་དེ་མ་ཡིན་མཁན་ནི་རྒྱུ་མཚན་ལ་བརྟེན་ཏེ་དེ་ནི་དེ་བས་སང་ཐམས་ཅད་མཁྱེན་པའི་གོ་འཕང་ཟེར་མཁན་ནི་སྒྲུབ་དགོས་ཤེས་ཡོད་ཀྱག། དེ་ཙོགས་སེ་དེ་ནི་སྒྲུབ་བྱེད་ལ་ཐམས་ཅད་མཁྱེན་པའི་གོ་འཕང་ལ་གེགས་བཅོ་མཁན་ནི་སྒྲིབ་པ་བོ་སྤང་དགོས་ཤེས་ཡོད་ཀྱག། དེ་སྤང་བྱེད་ལ་དེ་ནི་མེད་ཀ་མེད་ཐེག་པ་ཆེན་པོའི་ལམ་མི་རིམ་པ་བོ་ནི་ཁ་ནི་ཉམས་ལེན་བཅོས་སེ་སྤང་དགོས་ས་ནོ་ཟེར་ཏེ་འོ་ད་དེ་བོ་གསུངས་ཏེ་ནོ་མ་ནི། གཞན་ང་དང་ཐེག་པ་དམན་པ་གུན་འོ་ད་མ་ནི་རྒྱལ་ལ་མན་ནོག། འོ་དེ་ཐེག་དམན་ནི་ལམ་གུན་དེ་ལམ་མ་ནི་རྒྱལ་ལ་མན་ནོག། ཡང་དག་པ་མན་ནོག། དེ་བོ་སྤང་དགོས་ས་ནོག་ཟེར་མཁན་ནི་སྤེ་ར་མ་ནི་མན་ཀྱག་ཞུ། འོ་དེ་སོང་པ་སང་གཙོ་བོ་ང་དང་ལམ་མི་ཚིར་ཀ་ཞིག་ནི་ཁ་ནི་ཆེན་ཅིག་ན་མཉམ་པོ་ཚིར་ཀ་མཐོན་པོ་མཐོན་པོ་ནི་ཁ་ང་དང་ཉམས་ལེན་བཅོ་ཅེས་སི་ཁྱུ་དེ་ན་དེ་ནི་དེ་སང་ཚིར་ཀ་ཡོག་ག་ཡོག་ག་ཡོད་མཁན་ཁོ་དེ་ཙམ་ཁག་ཆེན་མོ་ཆེན་མོ་ཙོགས་ཤིག་འགྱུར་ར་མེད་ཀྱག། ཡིན་ནའང་དཔེར་ན་ཁྱེད་དེ་ན་ང་དང་དག་ས་འཛིན་གྲྭ་དང་པོ་ནས་10་པ་ཚག་པ་ཡོད་ན། དེ་ནི་འཛིན་གྲྭ་དང་པོའི་སློབ་ཚན་གུན་དེ་ནི་མེད་ཀ་མེད་སྦྱང་དགོས་ས་ནོག་པ། འཛིན་གྲྭ་གཉིས་པའི་སློབ་ཚན་གུན་མེད་ཀ་མེད་སྦྱངས་ཏེ་མེད་ནི་འཛིན་གྲྭ་གསུམ་པའི་ནང་སླེབས་པ་མ་ནོག་པ། ཡིན་ནའང་ད་དེ་ཁ་ནས་འོང་ཚེ་འཛིན་གྲྭ་10་པའི་ནང་སླེབས་པ་ན་མཉམ་པོ་དེ་ནི་འཛིན་གྲྭ་དང་པོའི་སློབ་ཚན་པོ་དེ་ནི་མ་ནི་ཁོ་མ་དགོས་ས་ཡིན་ནོག་ཟེར་ན་མ་དགོས་ས་མ་ནི་མེན་ནོག། དེ་བས་རྨང་གཞི་བཅོས་ཏེ་དེ་བས་ཁ་ནས་དེ་ནི་ང་དང་ད་ཁ་བོ་ང་དང་འཛིན་གྲྭ་10་པའི་རྒྱུགས་སྤྲོད་པོའང་འཕྲོད་ཅེས་ལ་ང་དང་ཕན་ཐོགས་སླེབས་པ་ནོག་པ། འོ་དེ་ན་ཙོགས་ཤིག་ཡིན་ནའང་འཛིན་གྲྭ་10་པའི་རྒྱུགས་སྤྲོད་པོ་འཕྲོད་ཚར་བའི་སྟིང་ནས་འཛིན་གྲྭ་དང་པོའི་ནང་ང་ཡོད་མཁན་ནི་སློབ་ཚན་ནི་རྒྱུགས་སྤྲོད་པོ་བཏང་དགོས་ས་ནོག་ཟེར་ན་ཁོ་བཏང་དགོས་ཤེས་མེད་དེ་ནོག། འོ་དཔེ་དེ་ན་ཙོགས་པ་དེ་ནི་འཛིན་གྲྭ་དང་པོའི་སློབ་ཚན་པོ་མ་ནི་མ་ཆ་འཛིན་གྲྭ་10་པའི་ནང་སླེབས་མཁན་ཅིག་ཡོད་ཀྱག་ཟེར་ན་ཡོང་མ་ནོག་པ། འོ་དེ་ཙོགས་ད་དོན་དག་ཁོ་ཚིར་ཀ་ཅིག་གི་ནང་མཐོན་པོ་སླེབས་པ་ན་མཉམ་པོ་སྔ་མའི་དེ་བོ་དེ་ཙམ་དགོས་ཤེས་ཁག་ཆེན་མོ་མེད་ཀྱག། དེ་ཟུག་ཞིག་གི་ཕི་ཡ་གཙོ་བོ་ད་ང་དང་ཐེག་པ་དེ་ནི་ང་དང་ཆེན་པོའི་ལམ་མི་ཉམས་ལེན་གུན་འོ་ད་ཐེག་པ་དེ་ནི་ང་དང་ཡི་ཐུན་མོང་ཞུ་ནའང་ཡང་མེད་ན་དེ་ནི་ང་དང་ཡི་དག་ས་ཉན་ཐོས་དང་རང་སངས་རྒྱས་སི་ལམ་གུན་དེ་བས་ན་ཆ་ཁ་ནས་དེ་ནི་ང་དང་འབྲས་བུ་ཐོབ་མཁན་གུན་དེ་ཙམ་དེ་ནི་ང་དང་ཁག་ཆེན་མོ་ཞིག་མེན་ནོག། དེ་བས་སང་དེ་ནི་ང་དང་ཁག་ཆེ་རིག་པོ་ད་ཐེག་པ་ཆེན་པོའི་ལམ་ཡིན་ནོག་ཟེར་ཏེ་གསུང་ཅེས་པོ་གཙོ་བོ་དེ་ནི་ང་དང་ཁོ་ལམ་མི་ཚིར་ཀ་ཞིག་གི་ཁ་ནས་གསུང་བ་མཛད་མཁན་ཅིག་ནོག། མ་ནི་གཞན་ད་ཐེག་པ་དེ་ནི་ང་དང་ད་ཉན་ཐོས་དང་རང་སངས་རྒྱས་སི་ཐེག་པ་བོ་དེ་ནི་ང་དང་མཐོང་ཆུང་ཅོ་ཅེས་སི་སྤེ་ར་ཞིག་མ་ནི་མེན་ཀྱག་ཞུ། འོ་དེ་བོ་མ་ཁག་ཆེན་མོ་ཡིན་ནོག་ཟེར་ཏེ་ཞུ་ཅེས་ཡིན། ད་དེ་ཁ་ནས་དེ་རིང་ང་དང་ཐེག་པ་ཆེན་པོའི་རིགས་ཀྱི་རྣམ་པ། རིགས་ཀྱི་རྣམ་པ་ནི་རིགས་སད་པ་དང་མ་སད་པའོ། ད་རིགས་ཀྱི་རྣམ་པ་བོ་ལ་དེ་ནི་རིགས་སད་པ་ཞུ་མཁན་ཅིག་ནང་རིགས་མ་སད་པ་ཟེར་ཏེ་སྣ་ཁ་གཉིས་ཡོང་ང་ནོག། དེ་ལ་རིགས་སད་པ་ནི་འབྲས་བུ་ཡང་དག་པར་སྒྲུབ་པ་ཞེས་བྱ་སྟེ་རྟགས་དམིགས་པའོ། རིགས་མ་སད་པ་ནི་འབྲས་བུ་ཡང་དག་པར་མ་གྲུབ་པ་ཞེས་བྱ་སྟེ་རྟགས་མ་དམིགས་པའོ། འོ་ད་དེ་སོང་པ་ས་ནི་ད་རིགས་སད་པ་ཞུ་མཁན་བོ་ག་ཟུག་ཞིག་གོ་དགོས་ས་ནོག་ཟེར་ན་འབྲས་བུ་ག་ཟུག་ཞིག་ཡིན་མཁན་འབྲས་བུའི་ནང་ན་མ་རྒྱལ་ལ་ཡིན་མཁན་དེའི་འབྲས་བུ་སྒྲུབ་བྱེད་ལ་དེ་ནི་ང་དང་སྒྲུབ་སྟེ་ཡིན་མཁན་ནི་ཁོ་ཨ་དེ་ནི་རྟགས་ཐོབ་སྟེ་ཡོད་མཁན་ཅིག་ཡིན་དགོས་ས་ནོག། རིགས་མ་སད་པ་ཟེར་མཁན་བོ་འབྲས་བུ་ཡང་དག་པ་ག་ཟུག་ཞིག་ཡོད་ན་དེ་བོ་དེ་ནི་སྒྲུབ་མ་ཐུབ་མཁན་བས་དེ་བོ་རྟགས་མ་ཐོབ་མཁན་ཅིག་ཡིན་དགོས་ས་ནོག་ཞུ་ནོག། ད་དེ་ཙོགས་སེ་ང་དང་ཡིན་འོ་ན་རིགས་དེ་རྐྱེན་ཅིས་སད་པར་འགྱུར། རིགས་སད་དགོས་ས་ནོག་ཟེར་ན་མཉམ་པོ་ཁོ་ཨ་རྐྱེན་ཅིག་དགོས་ས་ནོག་པ། དེ་རྐྱེན་པོ་ཀ་བས་སད་དགོས་ས་ནོག། ག་ཟུག་རྐྱེན་ཅིག་ནང་འཕྲད་དེ་དེ་ནི་ཐེག་པ་ཆེན་པོའི་རིགས་སད་ད་ནོག་ཞུ་ན། འགལ་བའི་རྐྱེན་དང་ནི་བྲལ། མཐུན་པའི་རྐྱེན་གྱིས་ཟིན་ན་ནི་རིགས་སད་པར་འགྱུར་ཏེ། ད་དེ་བོ་ལ་དེ་ནི་ང་གོ་མ་གོ་མ་འགལ་རྐྱེན་ཁོ་ཨ་ཀ་བོ་ཁྱེད་དང་ང་དང་མ་མཐུན་མཁན་ནི་རིགས་ཞུ་ནོག། ད་དོན་དག་གཙོ་བོ་མ་མཐུན་མཁན་ནི་རིགས་ཚང་མ་མེད་མཁན་སོང་སྟེ་དེ་ནི་མཐུན་རྐྱེན་ནི་ཙམ་ཞིག་ཡོད་ན་དེ་མཐུན་རྐྱེན་འཛོམས་པོ་ཆ་ན་མཉམ་པོ་དེ་ནི་རིགས་པོ་སད་ཐུབ་པ་ནོག་ཟེར་ཏེ་གསུང་བ་མཛད་དེ་འདུག། དེ་ལ་ལྡོག་ན་ནི། ད་དེ་ལ་ལྡོག་ན་ནི་རིགས་མ་སད་པའོ་ཟེར་ན་མཉམ་པོ་དེ་ནི་འགལ་རྐྱེན་དང་མ་བྲལ་མཐུན་རྐྱེན་དང་མ་འཛོམས། ཀ་བོ་འགལ་རྐྱེན་རྐྱང་འཕྲད་དེ་འདུག་སྟེ་མཐུན་རྐྱེན་མ་ནི་སྒྲུབ་ཐུབ་པ་མེད་ན་དེ་བོ་རིགས་མ་སད་པ་ཡིན་ནོག། འོ་དེ་བས་ན་ནི་དེ་ལ་འགལ་བའི་རྐྱེན་ནི་བཞི་སྟེ། ད་འགལ་རྐྱེན་བཞི་ཡོང་ནོག་ཟེར་གསུང་བ་མཛད་དེ་འདུག། མི་ཁོམ་པར་སྐྱེས་པ་དང་། བག་ཆགས་མེད་པ་དང་། ལོག་པར་ཞུགས་པ་དང་སྒྲིབ་པའི་ཉེས་པའོ་གསུང་བ་མཛད་དེ། ད་དེ་ནི་མཐུན་པའི་རྐྱེན་གཉིས་ཏེ། ཕྱི་དམ་པའི་ཆོས་སྟོན་པ་གཞན་གྱི་རྐྱེན་དང་། ནང་ཚུལ་བཞིན་ཡིད་ལ་བྱེད་པ་དགེ་བའི་ཆོས་ལ་འདུན་པ་ལ་སོགས་པའོ་གསུངས་ཏེ། འོ་ད་འགལ་རྐྱེན་ནང་མཐུན་རྐྱེན་སྣ་ཁ་གཉིས་ཡོད་མཁན་ནང་ནས་དེ་ན་དེ་ནི་ག་ཟུག་ང་དང་འགལ་བའི་རྐྱེན་བཞི་ཡོད་ཟེར་ཏེ་གསུངས་ཏེ་འདུག། དང་པོ་ མི་ཁོམ་པར་སྐྱེས་པ་དང་གསུང་ང་མཛད་དེ་ནོག། ད་ང་དང་མི་ཁོམ་པ་ཞུ་མཁན་པོ། མགོན་པོ་ཀླུ་སྒྲུབ་པའི་དམྱལ་བ་ཡི་དྭགས་དུད་འགྲོ་དང་། ཀླ་ཀློ་ཚེ་རིང་ལྷ་དང་ནི། ལོག་ལྟ་སངས་རྒྱས་ཀྱིས་སྟོང་པ། ལྐུགས་པ་འདི་དག་མི་ཁོམ་བརྒྱད་གསུངས་ས་ད་མི་ཁོམ་པའི་གནས་བརྒྱད་ཙམ་ཞིག་གསུང་ང་མཛད་དེ་ཡོད་དེ་ནོག། དམྱལ་བ་ལ་སྐྱེས་ན་ཚ་གྲང་གི་སྡུག་བསྔལ་གྱིས་ཆོས་བྱེད་དུ་མི་ཁོམ། ཡི་དྭགས་སུ་སྐྱེས་ན་བཀྲེས་སྐོམ་གྱི་སྡུག་བསྔལ་གྱིས་ཆོས་བྱེད་དུ་མི་ཁོམ། དུད་འགྲོར་སྐྱེས་ན་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་གྱིས་ཆོས་བྱེད་དུ་མི་ཁོམ། འོ་དེ་ནས་ལྷ་ལ་སྐྱེས་ན་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་གྱིས་ཆོས་བྱེད་དུ་མི་ཁོམ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ་གྱིས་ཆོས་བྱེད་དུ་མི་ཁོམ། འོ་དེ་ནས་ང་དང་ཡིན། ཚེ་རིང་ལ་ལོག་ལྟ་ཅན་དུ་སྐྱེས་ན་དེ་ནི་ང་དང་ལས་རྒྱུ་འབྲས་ལ་ཡིད་མ་ཆེས་པའི་བྱས་ཏེ་ཆོས་བྱེད་དུ་མི་ཁོམ། དེ་ནི་སངས་རྒྱས་མེད་མཁན་ནི་འཇིག་རྟེན་ནི་ནང་སྐྱེས་ན་དེ་ནི་ག་ཟུག་སངས་རྒྱས་སི་ཆོས་སྟོན་པ་པོ་མེད་མཁན་པའི་བྱས་ཏེ་ཆོས་བྱེད་དུ་མི་ཁོམ། དེ་ནི་ལྐུགས་པ་ལ་སྐྱེས་ན་ད་ང་དང་ཆོས་སི་དོན་དག་ཚང་མ་ཅི་ཡིན་མིན་ཚང་མ་ཧ་མ་གོ་བ། འོ་དེ་ཟུག་གི་བྱས་ཏེ་ད་ང་དང་ཆོས་བྱེད་དུ་ཁོམ་མ་མེད་ཟེར་ཏེ་གསུང་བ་མཛད་དེ་ཀྱག། འོ་དེ་སོང་པ་སང་ད་ང་དང་མི་ཁོམ་པར་སྐྱེས་པ་དང་། ད་འི་བོའི་ནང་ནས་དེ་ནི་ང་དང་བག་ཆགས་མེད་པ་དང་ཟེར་ཏེ་གསུང་བ་མཛད་མཁན་ཅིག་ཡོང་དོ་ཡིན་ནའང་ད་འི་ངོ་མ་བརྗོད་ན་དེ་ནི་བག་ཆགས་མེད་པ་ཟེར་མཁན་པོ་མིན་པ་དེ་ནི་བག་མེད་པ་ཟེར་མཁན་པོ་ལ་གོ་དགོས་ས་ནོག་ཟེར་ཏེ་གསུང་བ་མཛད་དེ་འདུག་པ། ཅི་ཡ་ཞུ་ན་ད་ང་དང་དག་ས་འི་བོ་གཙོ་བོ་དེ་ནི་ག་ཟུག་ང་དང་དེ་ནི་ཉན་སའི་ནང་ཁུ་བ། འོ་ད་དེ་ནི་བག་མེད་པ་ཟེར་མཁན་པོ་ལ་གོ་དགོས་ས་ནོག། ད་དེའང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན་བག་མེད་པ། གང་ཞེ་ན་སྨྲས་པ། དེ་གང་དུ་འཁོར་བཞི་པོ་དེ་རྣམས་དང་དམ་པ་རྣམས་དང་ཡང་དག་པར་སོང་བ་རྣམས་དང་སྐྱེ་བོ་དམ་པ་རྣམས་འགྲོ་བའི་གི་དེ་དུས་ཀྱི་མི་རྐུན་མ་མ་ཡིན་པ་རྣམས་དང་ཀླ་ཀློ་མ་ཡིན་པ་རྣམས་སུ་སྐྱེ་ཞིང་། རིགས་མཐོན་པོ་ལོངས་སུ་སྤྱོད་པ་ཕུན་སུམ་ཚོགས་པ་དག་ཏུ་སྐྱེས་སུ་ཟིན་ཀྱང་འདོད་པ་དག་ལ་ལྷག་པར་ཆགས་ཤིང་ཡོངས་སུ་ལོངས་སྤྱོད་པར་བྱེད་དེ། ཉེས་དམིགས་སུ་མི་ལྟ་ཞིང་ངེས་པར་འབྱུང་བ་རབ་ཏུ་མི་ཤེས་པ་ཡིན་ཏེ་དེ་ནི་བག་མེད་པ་ཞེས་བྱའོ་གསུང་བ་མཛད་དེ་འདུག། འོ་དེ་གསུངས་པ་ད་བག་ཆགས་མེད་པ་ཟེར་མཁན་པོ་མིན་ཀྱག། གཙོ་བོ་ཁྱེད་ལྟ་ན་བག་མེད་པ་ཟེར་མཁན་པོ་ཡིན་ནོག་གསུང་བ་མཛད་དེ་ད། ཉན་སའི་ནང་ང་དེ་ཟུག་གསུང་བ་མཛད་དེ་ནོག། ད་དོན་དག་པོ་བག་མེད་པ་ཟེར་མཁན་པོ། དེ་ནི་ང་དང་མི་ཁ་ཅིག་ཡོང་བ་ནོག་ལེ། ད་ང་དང་འགལ་རྐྱེན་ད་དག་ས་དེ་ནང་ནས་འགལ་རྐྱེན་ཙོགས་ཤིག་ཡིན་ན། དེ་ནི་ག་ཟུག་ང་དང་ད་འཁོར་བཞི་རྣམས་དང་དེ་ནི་ང་དང་དམ་པའི་ཆོས་མི་དམ་པ་ད་ང་དང་ཆོས་ཡང་དག་པ་སྟོན་མཁན་མ་འཕྲད་པ་དང་། ད་དེ་ཟུག་གི་བྱས་ཏེ་ཡང་དག་པའི་ལམ་ལ་མ་སོང་བ། དེ་ནི་སྐྱེ་བོ་དམ་པ་རྣམས་ད་དེ་སྐྱེ་བོ་དམ་པའི་མདུན་དུ་དེ་ནི་མ་སྐྱེས་པ་དང་། དེའི་དུས་སུ་དེ་ནི་ང་དང་མི་རྐུན་མ་མ་ཡིན་པ་དང་ཀླ་ཀློ་མ་ཡིན་པ་རྣམས་སུ་སྐྱེ་ཞིང་གསུངས་པ། མ་ཡིན་པ་ཡིན་ན་རྐུན་མ་ཡིན་པ་ཀླ་ཀློ་ཡིན་པ་དེ་ཚོ་སྐྱེ་ཀྱག། ད་དེ་ནང་བཞིན་ནས་དེ་ནི་ང་དང་རིགས་མཐོན་པོ་ལོངས་སྤྱོད་ཕུན་སུམ་ཚོགས་པ་དག་ཏུ་སྐྱེས་ཟིན་ན་ཡང་ད་མ་ནི་མི་ང་ཅན་འཇིགས་སུ་ཅིག་པ་རིགས་མཐོན་པོ་ཡིན་ཟེར་ཏེ། དེ་ནང་ནས་དེ་ནི་ལོངས་སྤྱོད་ཕུན་སུམ་ཚོགས་པ་ཡོད་མཁན་ཅིག་ཡང་སྐྱེས་ན་ཡང་འདོད་པ་དག་ལ་ལྷག་པར་ཆགས་ཤིང་ཟེར་ད་པ་འདོད་པའི་ལོངས་སྤྱོད་ལ་མ་ཆགས་པ་ཤུགས་ཆེན་མོ་ཡོད་མཁན་པའི་བྱས་ཏེ། དེ་ནས་དེ་འདོད་པའི་ལོངས་སྤྱོད་ཚང་མ་ཉེས་དམིགས་ལ་ལྟ་མ་ནོག་ཞུ་ནོག། ད་སྐྱོན་ཡིན་མཁན་ལ་འཁོར་བའི་ནང་ཁོ་སྐྱེས་ཏེ་ནོག། འདོད་ཡོན་ལ་ལོངས་སུ་སྤྱོད་དེ་ནོག། དེའུ་དེ་ནི་ང་དང་སྐྱོན་མ་ནས་མེད་མཁན་ཅིག་ལ་མ་ནས་མ་ལྟ་མཁན་པའི་བྱས་ཏེ་ད་དེ་ནི་ང་དང་ངེས་པར་འབྱུང་བ་རབ་ཏུ་མི་ཤེས་པ་གསུངས་པ་ད། དེ་ཙོགས་པོ་དེ་ནི་ག་ཟུག་འཁོར་བ་ལ་ངེས་འབྱུང་སྐྱེ་མི་ཐུབ་པ་ཡིན་མཁན་པའི་བྱས་ཏེ་ད་དེའུ་བག་མེད་པར་གྱུར་ཏེ་ཡོད་ཟེར། འོ་ད་དེའུ་གསུང་བ་མཛད་དེ་འདུག། སྐྱོད་པ་ས་ནི་ང་དང་འི་བོ་བག་ཆགས་མེད་པ་ཟེར་མཁན་པོ་མ་ཡིན་པ། དེ་ནི་བག་མེད་པ་ཟེར་མཁན་པོ་ལ་གོ་དགོས་བསྟན་གྱི་འདུག་ཞུ། འོ་དེ་གསུངས་པ་ཙམ་ནས་དེ་ནི་ད་མི་ཁོམ་པར་སྐྱེས་པ་དང་བག་མེད་པ་དང་། ད་ལོག་པར་ཞུགས་པ་ཟེར་ཏེ་གསུང་བ་མཛད་དེ་འདུག། ལོག་པར་ཞུགས་པ་གསུང་མཁན་པོ་དེ་ནི་ད་ག་ཟུག་གོ་དགོས་ས་ཀྱག་ཞུ་ན། ལོག་པར་ཞུགས་པ་གང་ཞེ་ན་སྨྲས་པ། འདི་ལྟར་དབུས་ཀྱི་མི་རྣམས་སུ་སྐྱེ་བའི་བར་དུ་རྒྱས་པར་གྱུར་ཀྱང་མུ་སྟེགས་ཅན་གྱི་ལྟ་བ་དང་ལྡན་པར་གྱུར་ནས་སྦྱིན་པ་མེད་དོ་ཞེས་བྱ་བ་ནས་འདི་ལས་སྲིད་པ་གཞན་མི་ཤེས་སོ་ཞེས་བྱ་བའི་གི་བར་མེད་དོ་ཞེས་བྱ་བའི་གི་བར་དུ་རྒྱས་པར་དེ་ལྟར་ལྟ་ཞིང་དེ་སྐད་སྨྲ་བ་ཡིན་ཏེ། མུ་སྟེགས་ཅན་གྱི་ལྟ་བ་དེ་ཡང་དེས་སངས་རྒྱས་རྣམས་འབྱུང་བ་མེད་པ་དང་དམ་པའི་ཆོས་སྟོན་པའི་དགེ་བའི་བཤེས་གཉེན་རྣམས་མེད་པའི་གི་ཚེ་ན་རྙེད་པར་འགྱུར་ཏེ་འདི་ནི་ལོག་པར་ཞུགས་པའོ། ད་གཙོ་བོ་དེ་ནི་ང་དང་ལམ་ག་ཟུག་ཁྱེར་ཏེ་ན་ང་དང་ལོག་པའི་ནང་ཁོ་འཛུལ་ཆ་མཁན་ཞུ་ནོག། ད་ལམ་ལོག་པ་ལ་ང་དང་ཉམས་ལེན་ཅོ་མཁན། ལམ་ལོག་པ་འོ་ནས་ཚིར་ཀ་འོ་ནས་ཁ་འགྲུལ་མཁན་ཞུ་ཀྱག། ད་ལོག་པར་ཞུགས་པ། འོ་དེ་སོང་པ་སང་ན་ད་ཡི་ལོག་པར་ཞུགས་པའི་ནང་ང་དེ་ནི་ཁ་ཟུག་ལམ་ལོག་པའི་ནང་ཁོ་ད་ང་དང་མུ་སྟེགས་ཀྱི་ལམ་ཟེར་ར་ཙོགས་ཀུན། དེ་ནང་ན་དེ་ནི་ང་ད་ཁ་ཟུག་ལས་རྒྱུ་འབྲས་མེད་ཁ་ཟེར་ར་ཙོགས། མུ་སྟེགས་ཀྱི་ནང་ནའང་དེ་ནི་མུ་སྟེགས་རྒྱང་འཕེན་པ་ཙོགས་ཤིག་ཡིན་ན། ད་གཙོ་བོ་ལས་རྒྱུ་འབྲས་ཁས་མ་ནེ་མི་ལེན་པ། སྐྱེ་བ་སྔ་ཕྱི་ཁས་མ་ནེ་མི་ལེན་མཁན་ཡོང་ང་ནོག་པ། འོ་དེ་ཙོགས་སེ་ནང་ཁུ་བ་དེ་ནི་ང་དང་སོང་སྟེ་དེ་ནི་ལས་རྒྱུ་འབྲས་ལ་ཡིད་ཆེས་མ་ནེ་མེད་མཁན། དད་པ་མ་ནེ་མེད་མཁན། དེ་ཟུག་སོང་སྟེ་དེ་ནི་ཁ་ཟུག་མུ་སྟེགས་ཀྱི་ལྟ་བ་ནང་མཉམ་པོ་འབྲེལ་ཆེན་མོ་གྱུར་པ་སང་དེ་ནི་ང་དང་ད་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་སྐལ་བ་མེད་མཁན། དམ་པའི་ཆོས་སྟོན་ཅེས་དགེ་བའི་བཤེས་གཉེན་དེ་ནི་ང་དང་ཐོབ་མི་ཐུབ་པ་ཀའོ། དེ་ནི་དམ་པའི་ཆོས་པོ་དེ་ནི་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཤིག་དེ་ནི་ང་དང་སྟོན་མཁན་ནི་དགེ་བའི་བཤེས་གཉེན་ཅིག་ཡོང་དགོས་ས་ནོག། དེ་ཡོང་ཅེས་ལ་དེ་ནི་ནང་པ་སངས་རྒྱས་པའི་གྲལ་དུ་ཆུད་དེ་དེ་བའི་ཁ་ནས་ཐེག་པ་ཆེན་པོའི་ལམ་མ་ཡོང་དགོས་ས་ནོག། དེ་ཙོགས་སུ་དེ་ནི་མ་ཡོང་བ་ཀའོ་ཁྱེད་དེ་ན། ད་མུ་སྟེགས་པའི་ལྟ་བ་ཤུགས་ཆེན་མོ་ན་མཉམ་པོ་དེ་བའི་ལམ་མ་འགྱུར་མཁན་ཅིག་ན་ལམ་ལོག་པ་ལ་སོང་སྟེ་ཡིན་གསུང་བ་མཛད་དེ་འདུག། འོ་ཡ་ད་དེ་བོ་ལ་ལམ་ལོག་པར་ཞུགས་པ་ཞུ་མཁན་པོ། དེ་ནས་ད་སྒྲིབ་པའི་ཉེས་པའོ་ཟེར་ཏེ་གསུང་བ་མཛད་དེ་འདུག་པ། ད་སྒྲིབ་པའི་ཉེས་པ་ཞུ་མཁན་པོ་ག་བོ་ཡིན་ཀྱག་ཞུ་ན། སྒྲིབ་པ་གང་ཞེ་ན་སྨྲ་བ། འདི་ལྟར་དབུས་ཀྱི་མི་རྣམས་སུ་སྐྱེ་བའི་བར་དུ་རྒྱས་པར་སྔ་མ་བཞིན་དུ་གྱུར་ཅིང་སངས་རྒྱས་འཇིག་རྟེན་དུ་བྱུང་བ་དང་དམ་པའི་ཆོས་སྟོན་པའི་དགེ་བའི་བཤེས་གཉེན་དག་རྙེད་པར་གྱུར་ཀྱང་། ད་བདེན་པའི་ང་དང་ཡུལ་དབུས་སི་ནང་སྐྱེ་བ་ལེན་མཁན་ནི་མི་ཞིག་ཡིན་ན། ད་དེ་ཙོགས་པའི་ནང་ང་དེ་ནི་སངས་རྒྱས་འཇིག་རྟེན་དུ་བྱུང་བ། དམ་པའི་ཆོས་སྟོན་པའི་དགེ་བའི་བཤེས་གཉེན་རྙེད་པར་གྱུར་ཏེ་ཡོད་པ་ཡིན་ན་ཡང་དེ་ནི་དེ་མི་བོ་ཁོ་རང་བོ་དེ་ནི་ག་ཟུག་དེ་གླེན་པ་དང་སྡིག་པ་དང་རྐུན་པ་དང་ལག་པ་བརྡ་བྱེད་པར་འགྱུར་ཞིང་ལེགས་པར་གསུངས་པ་དང་ཉེས་པར་བཤད་པའི་གི་ཆོས་རྣམས་ཀྱི་དོན་ཀུན་ཤེས་པར་མི་ནུས་པ། མཚམས་མེད་པའི་གི་ལས་རྣམ་པར་འབྱེད་པར་འགྱུར་བ་ཉོན་མོངས་པ་ཡུན་རིང་བ་ཡིན་ཏེ། དེ་ནི་སྒྲིབ་པ་ཞེས་བྱའོ་ཟེར་ཏེ་གསུང་བ་མཛད་དེ་འདུག་པ། གསུངས་པ་སང་དོན་དག་དེ་ནི་གཙོ་བོ་སངས་རྒྱས་སི་ཆོས་སྟན་ན་མཛད་མཁན་ནི་དགེ་བའི་བཤེས་གཉེན་ཅིག་འཕྲད་པ་ཡིན་ན་ཡང་དེ་ནི་ཁོ་རང་མ་ནེ་དེ་ཆོས་སི་དོན་དག་ཚང་མ་རྒྱལ་ལ་ཆོས་ས་ཧ་གོ་མ་ཐུབ་མཁན། དེ་ཆོས་སི་དོན་དག་ཚང་མ་དེ་ནི་ག་ཟུག་སེམས་མི་ནང་ཉར་མི་ཐུབ་མཁན། དེ་ནི་ག་ཟུག་གི་ད་དེ་ཙོགས་སུ་དེ་ནི་ཆོས་སི་ཀ་བོ་ཁྱེད་དང་ཚིར་ཀ་བོ་ནི་ཁ་རྒྱལ་ལ་མ་ཡོང་ན་ང་དང་སྐྱོན་མ་མང་པོ་ཞིག་ཡོད་ཀྱག་ཟེར་ཏེ་གསུང་བ་མཛད་མཁན་ཚང་མ་དེ་ནི་ཧ་མ་ནེ་མ་ཐུབ་མཁན་ཤེས་མ་ནེ་མི་ཐུབ་མཁན་ཞིག་ཡིན་མཁན་བེ་བྱས་ཏེ། དེ་ནང་མཉམ་པོ་མཉམ་པོ་དེ་ནི་མཚམས་མེད་པའི་གི་ལས་མ་མང་པོ་ཞིག་བསགས་མཁན་ཡིན་མཁན་བེ་བྱས་ཏེ་དེ་ནི་ཉོན་མོངས་པ་པ་ང་དང་ཡུན་རིང་མོ་ནང་ཁོ་བ་ཉོན་མོངས་པ་ནང་འབྲེལ་ཤུགས་ཆེན་མོ་ཅན་ཅིག་དེ་བས་དེ་ནི་ང་དང་ལས་རང་བཞིན་དེ་ནི་མ་སྐྱིད་པ་ནང་དེ་བས་དེ་ནི་འབྲས་བུ་མྱོང་བ་འདུག་ཆ་ཅན་ཅིག་གི་དེ་ནི་གྱུར་ཏེ་ཡོད་དེ་ནོག། འོ་དེ་ཙོགས་སུ་དེ་ནི་སྒྲིབ་པ་ཡོད་མཁན་པོ་ལ་དེ་ནི་སྒྲིབ་པ་ཞེས་བྱའོ་ཟེར་ཏེ་ད་སྒྲིབ་པ་བོ་དེ་ཟུག་ཞིག་གསུང་བ་མཛད་དེ་འདུག། འོ་དེ་སྐྱོད་པ་སང་ནི་དོན་དག་གཙོ་བོ་ད་ང་དང་དེ་ཙོགས་སེ་འགལ་རྐྱེན་ཟེར་དང་མཉམ་པོ་འགལ་རྐྱེན་པོ་ལ་དེ་ནི་ང་དང་ད་འགལ་རྐྱེན་བཞི་ཡོད་དེ་ནོག། མི་ཁོམ་པར་སྐྱེ་བ་དང་བག་མེད་པ་དང་གཉིས། ལོག་པར་ཞུགས་པ་དང་གསུམ། སྒྲིབ་པ་ཉེས་པའོ་ཟེར། ད་སྒྲིབ་པའི་ཉེས་པ་ཡོད་མཁན་ནི་དེ་ཙོགས་སེ་འགལ་རྐྱེན་བཞི། ད་དེ་ཙོགས་སེ་དེ་ནི་འགལ་རྐྱེན་བཞི་ནང་བྲལ་དགོས་ཏེ། དེ་ནི་འགལ་རྐྱེན་བཞི་དང་བྲལ། དེ་ནི་མཐུན་པའི་རྐྱེན་གཉིས། ད་འགལ་རྐྱེན་བཞི་བོ་ནང་བྲལ་ལ་ན་མཉམ་པོ། དེ་ནི་ད་འགལ་རྐྱེན་བཞི་ནང་བྲལ་ཚུལ་ག་ཟུག་ཡིན་ཀྱག་ཞུ་ན་ད་དེ་རིང་སྔན་ལ་ཞུ་མཁན་ནི་དེ་བས་ང་དང་མགོ་ལོག་བསམ་བློ་སལ་ཆ་ཟེར་ནོག་ཀ་བོ། དེ་ནི་ད་མི་ཁོམ་པར་མ་སྐྱེས་པ་དང་། དེ་ནས་ཀ་བོ་ཁྱེད་ད་ན་བག་མེད་པ་དེ་ཟུག་མ་ཡིན་མཁན། འོ་དེ་ནས་དེ་ན་གཙོ་བོ་ང་དང་ལམ་ལོག་པ་ལ་མ་ཞུགས་མཁན། དེ་ནས་སྒྲིབ་པའི་ཉེས་པ་མ་ནེ་མེད་མཁན། འོ་དེ་ཙོགས་ཤིག་ཡོད་ན་དེ་ནས་ང་དང་འགལ་རྐྱེན་བཞི་དང་བྲལ་ཏེ་ཡོད་དེ་ནོག་པ། འོ་དེ་ནས་ད་ཕྱི་དམ་པའི་ཆོས་ད་མཐུན་རྐྱེན་པོ་ལ་གཉིས་སུ་དང་མཐུན་རྐྱེན་གཉིས་ཏེ་ཕྱི་དམ་པའི་ཆོས་སྟོན་པ་གཞན་གྱི་རྐྱེན་དང་ད། དམ་པའི་ཆོས་སྟོན་པ་སོང་ན་མཉམ་པོ་དེ་ནི་མདང་སྔན་ལ་གསུང་མཁན་ནང་བཞིན་སངས་རྒྱས་སི་གསུང་ད་དེ་ན་ནང་ཁྱེད་དང་ན་ལུང་རྟོགས་ཀྱིས་བསྡུས་པའི་དམ་པའི་ཆོས་ཟེར་ཏེ་དེ་བས་ན་འགོག་ལམ་གྱིས་བསྡུས་པའི་ཆོས་དཀོན་མཆོག་གསུང་བ་མཛད་མཁན་བས་ན་ཡོང་བ་ནོག། འོ་ད་གསུངས་པ་སང་དེ་ཙོགས་སུ་དེ་ནི་ཆོས་སྟོན་མཁན་གཞན་གྱི་རྐྱེན། ད་གཞན་གྱི་རྐྱེན་ཟེར་ན་ང་དང་སངས་རྒྱས་དཔེར་ན་ད་ས་རང་འབྱོར་ལྔ་དང་གཞན་འབྱོར་ལྔ་གསུང་བ་མཛད་པའི་གནས་སྐབས་ན། དེ་ནི་ང་དང་གཞན་འབྱོར་ལྔའི་ནང་གོ་ཡོང་བ་དང་གཙོ་བོ་གཞན་ལ་བརྟེན་ཏེ་ཆ་རྐྱེན་ལྔ་ཚང་དགོས་ཤེས་ཤེ་ན་སངས་རྒྱས་བྱོན་དང་དེ་ཆོས་གསུངས། བསྟན་པ་གནས་དང་དེ་ཆོས་འབྱུང་། གཞན་ཕྱིར་སྙིང་ནས་བརྩེ་བའོ། འོ་དེ་གསུང་མཁན་ནི་འདི་སངས་རྒྱས་འཇིག་རྟེན་དུ་བྱོན་པ་དང་དམ་པའི་ཆོས་སྟོན་པ། འོ་དེ་ཙོགས་ཤིག་དགོས་ས་ནོག་ཟེར། དམ་པའི་ཆོས་སྟོན་པ་གཞན་གྱི་རྐྱེན་དང་། གཞན་ནང་ཚུལ་བཞིན་ཡིད་ལ་བྱེད་པ། དགེ་བའི་ཆོས་འདུན་པ་ལ་སོགས་པའོ་གསུངས་ཏེ་འདུག། ད་ཆོས་སྟོན་མཁན་ཅིག་འཕྲད་པ་ཙམ་ཞིག་འགྲིག་ཡ་མེད་ཀྱང་ང་ཏང་ཆོས་སྟོན་མཁན་ནང་བཞིན་ནི་དེ་ནི་རང་སེམས་མི་ཐོག་པའི་ཀ་བོར་དགོས་ས་ནོག། རང་སེམས་པའང་གཙོ་བོ་དེ་ནི་ཆོས་ཤིག་ནང་དཔེ་ཆའི་ནང་ཨི་བོ་གསུངས་ཏེ་ཡོད། དེ་བོ་གསུངས་པ་དང་ང་ཨི་ཙོགས་ལས་ནོར་འཁྲུལ་ཅན་ཅིག་ད་ང་མ་ནི་ཆོས་རུང་བ་མན་བསམ་མཁན་ནི་དེ་བསམ་པ་བོ་ཡོངས་ཏེ། འོ་ད་དེ་ནི་ང་ཏང་ཚུལ་བཞིན་ཡིད་ལ་བྱེད་པ་ཟེར་ཏེ་ད་ཆོས་སི་ནང་གསུང་བ་མཛད་མཁན་ནང་བཞིན་ནི་ང་ཏང་ཐུགས་ཡིད་ལ་བོར་དགོས་ཤེས་ཅན། དེ་བོར་ཡིན་བསམ་མཁན་ནི་སེམས་མི་ནང་ན་ཡང་ཁྱེད་དེ་ན་བསམ་བློ་མ་བོར་ཅེས་སི་བསམ་བློ་ཤུགས་ཆེན་མོ་ཡོད་མཁན། འོ་དེ་ཟུག་ཞིག་དགོས་ས་ཀྱང་ད་དེ་ཙོགས་སི་དེ་ནི་ང་ཏང་མཐུན་རྐྱེན་གཉིས་སུ་ཡོད་ན། དེ་བས་ཁ་ནས་ད་ཅི་ཆ་ཅེས་ནོག་ཞུ་ན་དེ་ནི་ང་ཏང་བདེན་པའི་ཅི་ཞུ་ཆོག་ག་རེ། ད་རིགས་སད་པ་ཟེར་མཁན་པོ་དེ་བོ་འགྱུར་ཏེ་ཡོད་དེ་ནོག། འོ་དེ་གསུངས་པ་ད། ནང་ཚུལ་བཞིན་ཡིད་ལ་བྱེད་པ་ཆོས། དགེ་བའི་ཆོས་འདུན་པ་ལ་སོགས་པ། ད་ཡིན་ན་གསུང་རབ་མ་མང་པོ་ཞིག་སྦྱར་ཏེ་འདུག་ལ། ཡིན་ན་ད་རུང་མ་མང་པོ་ཞིག་ཡོང་ཀྱང་ད།